ܫܠܡܐ ܠܘܟܘܢ، ܡܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12 ܝܘܠܦܢܐ، ܦܣܘܩܐ ܬܠܝܬܝܐ، ܣܪܥܦܬܐ، ܡܛܐ ܠܢ ܩܕܝܫܐ ܫܠܬܐ ܕܪܫܐ ܕ21. ܐܕܝܐ ܒܫܩܠܚ ܡܚܘܝܢܝܬܐ، ܚܕ ܡܚܘܝܢܝܬܐ ܪܒܐ ܐܢܢܩܝܬܐ ܝܠܗ، ܡܦܠܚܚ ܠܗ ܓܘ ܫܪܝܐ ܕܪܒܐ ܫܘܐܠ̈ܐ، ܝܠܗ ܡܚܘܝܢܝܬܐ ܕܠܘܒܝܬܠ. ܡܚܘܝܢܝܬܐ ܕܠܘܒܝܬܠ. ܠܘܒܝܬܠ. ܡܘܕܝ ܝܠܗ ܡܪܐ ܡܚܘܝܢܝܬܐ ܕܠܘܒܝܬܠ؟ ܟܐ ܡܢܛܘܩ ܕܝܗ ܡܘܕܝ ܝܠܗ؟ ܒܐܡܪܐ ܝܠܗ ܐܢ ܝܗܘܬ F ܘ G ܬܪܝ ܐܬ̈ܐ، F ܘ G ܬܪܝ ܐܬ̈ܐ ܡܬܩܒܠܢ̈ܐ ܠܣܪܥܦܬܐ. ܘܝܗܘܬ limit fx ܥܠ gx، ܐܝܡܢ x ܩܪܒܢܐ ܒc ܫܘܝ، ܦܠܛܐ ܠܢ ܦܠܛܐ ܕܝܢ ܓܘ ܐܝܟܢܘܬܐ، ܓܘ ܐܝܟܢܘܬܐ صفر ܐܘ صفر، ܥܠ صفر ܐܘ infinity ܥܠ infinity. ܝܥܢܝ ܦܠܛܐ ܠܢ ܐܝܓܗ ܕܐܝܐ ܫܩܠܢ limit ܕܝܗ ܦܠܛܐ ܠܝ ܓܘ ܐܝܟܢܘܬܐ صفر ܥܠ صفر ܐܘ ܒܠܟܐ ܕܦܠܛܐ infinity ܥܠ infinity. ܒܗܘܝ limit fx ܥܠ gx، ܐܝܡܢ x ܩܪܒܢܐ ܒc ܫܘܝ limit x ܩܪܒܢܐ ܒc f فتحة x، ܫܩܠܢ ܣܪܥܦܬܐ ܕܥܠܝܐ ܥܠ g فتحة x. ܐܝܐ ܝܠܗ ܡܚܘܝܢܝܬܐ ܕܠܘܒܝܬܠ. ܕܪܢ ܠܢ ܓܘ ܚܕ ܡܬܝܚܐ. ܡܐ ܥܕܢܐ ܐܝܬ ܠܝ ܚܩܘܬܐ ܡܦܠܚܢ ܡܚܘܝܢܝܬܐ ܕܠܘܒܝܬܠ؟ ܐܝܓܗ ܕܡܥܘܕܢ ܐܢܐ ܡܚܠܦܢ مباشر x ܫܘܝ c ܦܠܛܐ ܠܝ ܓܘ ܐܝܟܢܘܬܐ صفر ܥܠ صفر ܐܘ infinity ܥܠ infinity، ܘܗܘܝ ܐܢܐ ܐܬ̈ܐ ܡܬܩܒܠܢ̈ܐ ܠܣܪܥܦܬܐ. ܕܟܪܝܬܘܢ ܚܕܟܡܐ قوانين ܕܝܢܐ ܫܩܝܠܐ ܠܗܝ، ܐܝܟ ܚܕܟܡܐ قوانين ܕܝܢܐ ܫܩܝܠܐ ܠܗܝ. fx ܫܘܝ، ܗܡ ܫܩܠܢ ܛܘܦܣܐ ܡܢ ܠܗܘܝܐ. ܛܘܦܣܐ. ܐܫܟܚ ܫܘܠܡܐ ܟܠ ܡܢ ܡܐ ܕܐܬܝ. ܡܐ ܬܟܪܚ ܠܗ قانون؟ قانون ܩܕܡܝܐ ܕܝܢܐ ܫܩܝܠܐ ܠܗ، fx ܫܘܝ، ܗܡ ܫܩܠܢ limit. Limit sine، ܫܩܠ ܗܘܐ ܠܢ sine x ܥܠ x، ܐܝܡܢ x ܩܪܒܢܐ ܒصفر. Limit sine x ܥܠ x، ܐܝܡܢ x ܩܪܒܢܐ ܒصفر. ܡܥܘܕܚ مباشر ܐܟܐ. ܡܚܠܦܢ مباشر، ܦܝܫܐ ܠܝ sine صفر ܥܠ صفر ܘܦܠܛܐ ܠܝ صفر ܥܠ صفر. ܫܩܠ ܗܘܐ ܠܢ، ܡܠܘܐ ܠܢ قانون ܝܠܗ. ܐܕܝܐ ܝܠܗ ܒقانون ܗܪ ܫܪܢ ܫܪܝܐ. ܦܠܛ ܠܗ صفر ܥܠ صفر، ܒܫܩܠ ܡܦܠܚܢ ܠܘܒܝܬܠ، ܕܐܡܪܢ ܫܘܝ limit sine x ܫܩܠܢ ܣܪܥܦܬܐ ܕܝܗ ܥܠ x ܫܩܠܢ ܣܪܥܦܬܐ ܕܝܗ ܐܝܡܢ x ܩܪܒܢܐ ܒصفر. ܘܫܘܝ limit sine x ܝܠܗ cosine x، ܘx ܝܠܗ ܚܕ، ܘx ܩܪܒܘܢܐ ܒصفر، ܘܦܝܫܐ ܠܢ cosine صفر، ܘcosine صفر ܝܠܗ ܚܕ. ܬܪܝ. ܗܪ ܗܕܟ ܫܩܠ ܗܘܐ ܠܢ limit 11 cosine x ܥܠ x، ܐܡܪ ܗܘܐ ܠܢ ܝܠܗ صفر، ܐܝܡܢ x ܩܪܒܢܐ ܒصفر. ܐܝܓܗ ܕܡܥܘܕܢ مباشر ܐܢܐ ܘܠܦܠܛܐ ܠܢ ܐܟܐ 11 ܚܕ ܥܠ صفر، ܘܠܦܠܛܐ ܠܢ صفر ܥܠ صفر. ܒܫܩܠܢ ܠܘܒܝܬܠ، x ܩܪܒܢܐ ܒصفر، 11 cosine x ܫܩܠܢ ܣܪܥܦܬܐ ܕܝܗ، x ܫܩܠܢ ܣܪܥܦܬܐ. ܐܕܝܐ limit ܚܕ صفر ܝܠܗ 11، cosine ܝܠܗ ܓܠܘܙܐ sine x ܥܠ ܚܕ، ܘx ܩܪܒܘܢܐ ܒصفر، ܘܦܝܫܐ ܠܢ limit sine x ܦܝܫܐ ܒܣ ܬܡܐ، ܦܝܫܐ ܒܣ sine x، ܘx ܩܪܒܘܢܐ ܒصفر، ܘܦܝܫܐ sine صفر، ܘsine صفر ܝܠܗ صفر. ܬܠܬܐ. ܒܫܩܠܢ limit ex ܥܠ x ܡܪܒܥܬܐ ܐܝܡܢ x ܩܪܒܢܐ infinity، ܣܝܘܡܐ infinity. ܡܚܠܦܢ مباشر دائما ܐܡܝܢܐܝܬ. ܦܝܫܐ ܠܢ ܐܟܐ e infinity ܥܠ infinity، ܣܝܘܡܐ infinity ܡܪܒܥܬܐ. ܐܝ infinity ܗܪ ܝܠܗ infinity، ܝܥܢܝ ܘܐܝ ܓܗܐ infinity ܡܪܒܥܬܐ ܗܪ infinity، ܦܠܛܐ infinity ܥܠ infinity. ܐܝܓܗ ܕܦܠܛܐ infinity ܥܠ infinity، ܐܝܓܗ ܕܦܠܛܐ infinity ܥܠ infinity، ܒܫܪܚ ܠسؤال ܕܝܢ، ܡܦܠܚܚ L'Hôpital، ܐܝܬܠܝ ܚܩܘܬܐ ܡܦܠܚܢ L'Hôpital. ܐܟܐ ܦܝܫܐ e x، ܫܩܠܢ ܣܪܥܦܬܐ ܕܝܗ، ܘܐܦ ܐܟܐ x ܡܪܒܥܬܐ ܒܫܩܠܢ ܣܪܥܦܬܐ ܕܝܗ، ܘ x ܩܪܒܘܢܐ ܒܣܝܘܡܐ infinity. ܦܝܫܐ ܠܢ ܓܘ ܫܘܐܠܐ ܕܝܢ limit، e x ܗܪ e x ܝܠܗ، ܒܣ ܐܝܐ ܣܪܥܦܬܐ ܕܬܪܝ x ܡܪܒܥܬܐ ܝܠܗ ܬܪܝ x، ܘ x ܩܪܒܘܢܐ ܒܣܝܘܡܐ infinity. ܡܢܕܪܫ ܐܝܓܗ ܕܡܚܠܦܢ ܐܢܐ ܐܟܐ، ܡܢܕܪܫ ܕܝܘܢ ܡܚܠܘܦܐ ܐܟܐ، ܦܠܛܐ ܠܝ ܥܠܝܐ. e infinity، infinity ܝܠܗ، ܬܪܝ ܒܬ infinity ܗܪ ܦܠܛܐ infinity. ܡܢܕܪܫ ܦܠܛܐ infinity ܥܠ infinity. ܟܡܐ ܕܦܠܛܐ صفر ܥܠ صفر، ܐܘ ܦܠܛܐ infinity ܥܠ infinity، ܐܝܬܠܝ ܚܩܘܬܐ ܡܢܕܪܫ ܡܦܠܚܢ L'Hôpital. ܡܢܕܪܫ ܒܬ ܐܡܪܢ ܫܘܝ limit x ܩܪܒܘܢܐ ܒܣܝܘܡܐ infinity. e x ܒܫܩܠܢ ܣܪܥܦܬܐ ܕܝܗ، ܘܬܪܝ x ܐܦ ܐܝ ܒܫܩܠܢ ܣܪܥܦܬܐ ܕܝܗ. ܘܦܝܫܐ ܠܢ ܫܘܝ limit x ܩܪܒܘܢܐ ܒܣܝܘܡܐ infinity، e x ܣܪܥܦܬܐ ܕܝܗ ܗܪ ܝܠܗ e x، ܒܣ ܬܪܝ x ܝܠܗ ܬܪܝ، ܘܡܚܠܦ ܕܝܗ ܫܘܦܐ ܕܟܠ x infinity ܦܝܫܐ e infinity، ܦܝܫܐ ܠܝ ܣܝܘܡܐ infinity ܥܠ ܬܪܝ، ܘܥܠ ܣܝܘܡܐ ܬܪܝ، مهم ܝܠܗ ܣܝܘܡܐ ܬܪܝ ܐܢ ܓܠܘܙܐ ܬܪܝ. ܝܥܢܝ ܚܕ ܡܢܕܝ ܙܥܘܪܐ ܡܚܠܦܢ ܗܘ ܐܢ ܗܘܐ ܠܗ ܓܠܘܙܐ ܟܠܗ جواب ܕܝܗ ܒܚܠܦܐ ܗܘܐ، ܣܝܘܡܐ ܥܠ ܣܝܘܡܐ ܦܝܫܐ ܣܝܘܡܐ. ܐܝ رقم infinity ܥܠ ܐܝ رقم دائما ܝܠܗ infinity، ܦܠܛܐ ܠܝ جواب ܕܝܗ ܣܝܘܡܐ infinity ܦܠܛ ܠܗ. ܫܩܠܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ ܕܐܢܐ ܕܡܚܠܦܚ، ܡܦܠܚܚ L'Hôpital ܓܘ ܕܝܗܝ. مثلا ܐܝܬܠܢ ܐܢܐ ܫܘܐܠܐ ܕܐܟܐ. ܡܢ ܕܐܝ ܫܘܫܠܬܐ ܡܢ ܗܘܝܐ ܐܪܒܥܐ، ܐܢܝ ܡܢ ܕܘܪܫܐ ܒܫܩܠܢ ܠܗ، ܒܣ ܡܢ ܗܘܝܐ ܐܪܒܥܐ ܡܐܟ ܕܐܝ ܫܘܫܠܬܐ ܕܟܡ ܫܩܠܢ ܐܢܐ ܐܟܐ. limit ܬܠܬܐ x ܡܪܒܥܬܐ ܒܨܪ ܬܪܝ x ܝܬܝܪ ܚܕ ܥܠ ܬܪܝ x ܡܪܒܥܬܐ ܝܬܝܪ ܬܠܬܐ، ܐܝܡܢ ܕܝܠܗ x ܩܪܒܘܢܐ ܒܣܝܘܡܐ infinity. ܡܚܠܦܢ مباشر ܘܠܐ ܦܠܛܐ ܠܝ ܥܠܝܐ ܣܝܘܡܐ infinity، ܬܚܬܝܐ ܙܐ ܣܝܘܡܐ infinity. ܐܕܝܐ ܫܩܠܚ L'Hôpital. حتى ܐܢ ܗܢܐ ܫܩܝܠܐ ܒܐܘܪܚܐ ܕܫܪܝܐ ܕܝܢܐ ܓܘ ܦܣܘܩܐ ܬܪܝܢܐ ܫܩܝܠܐ، ܙܚܡܬ ܝܠܗ ܪܒܐ ܡܥܣܩܐ ܝܠܗ ܩܝܡܢ ܫܪܢ ܒܫܪܝܐ ܠܐ ܫܪܝܐ. ܒܣ ܡܨܢ ܓܘ ܦܣܘܩܐ ܕܐܪܒܥܐ ܐܝܡܢ ܫܩܠܚ ܠܩܘܠܝܐ ܦܘܩܝܐ ܡܨܢ ܫܪܢ ܗܘܐ ܠܗ ܐܝ ܫܘܐܠܐ ܒܘ طريقة. لأنه ܕܪܓܐ ܕܥܠܝܐ ܫܘܝ ܕܪܓܐ ܕܬܚܬܝܐ، ܘinfinity معناها ܕܝܠܗ ܩܘܠܝܐ ܘܦܘܩܝܐ ܠx ܩܪܒܢܐ ܠinfinity. ܐܝܟ ܕܝܠܗ ܩܘܠܝܐ ܘܦܘܩܝܐ ܘܕܪܓܐ ܝܗܘܐ ܫܝ ܒܫܩܠܢ ܥܒܕ ܕܝ ܪܫ ܥܒܕ ܕܝ. ܝܥܢܝ ܦܘܢܐ جواب ܕܝ ܡܨܢ ܐܡܪܢ ܠܗ حسب موضوع ܕܦܣܘܩܐ ܕܐܪܒܥܐ ܫܩܠܚ ܠܗ ܝܠܗ ܬܠܬܐ ܥܠ ܬܪܝ. ܐܕܝܐ ܫܪܚ ܠܚܙܐ ܦܠܛܐ ܬܠܬܐ ܥܠ ܬܪܝ ܝܢ ܐܘܪܚܐ ܕܠܘܒܝܬܠ. Limit ܬܠܬܐ x ܡܪܒܥܬܐ ܒܨܪ ܬܪܝ x ܝܬܝܪ ܚܕ، ܒܫܩܠܐ ܣܪܥܦܬܐ ܕܝܗ. ܬܪܝ x ܡܪܒܥܬܐ ܝܬܝܪ ܬܠܬܐ، ܐܦ ܐܝ ܒܫܩܠܐ ܣܪܥܦܬܐ، ܘx ܩܪܒܘܢܐ ܒܣܝܘܡܐ infinity. ܐܝܐ ܦܝܫܐ ܠܢ limit، ܫܩܠܐ ܣܪܥܦܬܐ ܦܝܫܐ ܐܫܬܐ x ܒܨܪ ܬܪܝ، ܐܦ ܐܝ ܦܝܫܐ ܠܢ ܐܪܒܥܐ x، ܘx ܩܪܒܘܢܐ ܒinfinity. ܡܢܕܪܫ ܘܠܐ ܦܠܛܐ ܠܝ ܐܟܐ، ܠܐ ܟܬܒܢ بخط واضح ܡܢܕܝ ܒܣ ܬܐ ܢܓܪܒ ܡܓܪܘܒܢܐ. ܡܢܕܪܫ ܘܠܐ ܦܠܛܐ ܠܝ infinity ܥܠ infinity. ܐܝܓܗ ܕܦܠܛܐ infinity ܥܠ infinity، ܡܢܕܪܫ ܥܒܕ ܣܪܥܦܬܐ. ܝܥܢܝ ܠܐ ܝܠܗ ܒܣ ܚܕ ܓܗܐ. ܡܢܕܪܫ ܫܩܠ ܠܗ ܡܦܠܚ ܠܗ ܠܘܒܝܬܠ. ܐܫܬܐ x ܒܨܪ ܬܪܝ ܣܪܥܦܬܐ، ܐܪܒܥܐ x ܐܦ ܐܝ ܥܒܕ ܠܗ ܣܪܥܦܬܐ، ܦܝܫܐ ܠܢ limit x ܩܪܒܘܢܐ ܒܣܝܘܡܐ infinity، ܣܪܥܦܬܐ ܕܝܗ ܝܠܗ ܐܫܬܐ، ܘܣܪܥܦܬܐ ܕܝܗ ܝܠܗ ܐܪܒܥܐ، ܘܦܠܛ ܠܗ ܦܘܢܝܐ ܕܝܢ ܐܫܬܐ ܥܠ ܐܪܒܥܐ، ܘܐܫܬܐ ܥܠ ܐܪܒܥܐ ܒܓܕܡܢ ܐܫܬܐ، ܘܠܐ ܦܠܛܐ ܠܢ ܦܘܢܝܐ ܝܥܢܝ ܐܚܪܝܐ ܝܠܗ ܬܠܬܐ ܥܠ ܬܪܝ. ܕܐܟܝ ܕܐܡܪ ܠܢ ܬܡܐ ܚܕ ܬܠܬܐ ܥܠ ܬܪܝ. ܐܝܐ ܡܦܠܚ ܠܢ ܠܘܒܝܬܠ. ܐܝܬܠܢ، مثلا ܐܘܐ ܫܘܐܠܐ ܚܡܫܐ، limit ln x ܡܪܒܥܬܐ ܥܠ x ܡܪܒܥܬܐ ܒܨܪ ܚܕ، ܐܝܡܢ x ܩܪܒܢܐ ܒܚܕ. ܡܚܠܦܢ مباشر ܐܟܐ، ܘܠܐ ܦܠܛܐ ܠܝ ln ܚܕ، ln ܚܕ ܥܠ ܨܝܦܪ، ܘܦܠܛܐ ܠܝ ܨܝܦܪ ܥܠ ܨܝܦܪ، ln ܚܕ ܝܠܗ ܨܝܦܪ. ܐܝ ܕܝܠܗ ܦܠܛܐ ܨܝܦܪ، ܒܫܩܠܚ L'Hôpital، ܦܝܫܐ ܠܢ ܫܘܝ limit x ܩܪܒܘܢܐ ܒܚܕ، ln x ܡܪܒܥܬܐ ܫܩܘܠ ܣܪܥܦܬܐ ܕܝܗ، x ܡܪܒܥܬܐ ܒܨܪ ܚܕ ܐܦܐ ܫܩܘܠ ܣܪܥܦܬܐ ܕܝܗ. ܦܝܫܐ ܠܢ limit x ܩܪܒܘܢܐ ܒܚܕ، ܐܟܐ ln x ܡܪܒܥܬܐ، ܚܕ ܥܠ x ܡܪܒܥܬܐ، ܒܬ ܣܪܥܦܬܐ ܕx ܡܪܒܥܬܐ ܝܠܗ ܬܪܝ x، ܐܟܐ ܦܝܫܐ ܠܢ ܐܦ ܐܝܐ ܬܪܝ x ܝܠܗ. ܡܨܚ ܐܡܪܚ ܐܝܐ ܬܪܝ x ܥܠ ܚܕ ܝܠܗ ܗܬܐ ܚܘܪ ܥܠ ܚܕ. ܡܨܚ ܐܢ ܠܐ ܫܒܩܢ ܥܠ ܚܕ ܟܐ ܐܝܐ ܒܩܠܒܐ ܦܝܫܐ ܠܢ ܬܚܬܝܐ ܕܝܗ، ܝܥܢܝ ܡܨܢ ܐܡܪܢ ܐܝܐ ܒܬ ܐܙܠܐ ܡܢ ܕܐܝܐ. ܡܐ ܩܡ ܦܝܫܐ ܠܢ ܓܘ ܫܘܐܠܐ ܕܝܢ؟ ܩܡ ܦܝܫܐ ܠܢ limit x ܩܪܒܘܢܐ ܒܚܕ، ܚܕ ܥܠ x ܡܪܒܥܬܐ، ܘܦܝܫܐ ܠܢ ܚܕ ܥܠ ܚܕ، ܘجواب ܕܝܢ ܝܠܗ ܚܕ. ܟܡܐ ܕܝܠܗ ܢܫܝܚ ܫܢܐ، جواب ܕܝܢ ܝܠܗ ܚܕ. ܬܪܝ x ܦܝܫܐ ܣܝܦܪ، ܐܝܐ ܒܩܠܒܐ ܦܝܫܐ ܠܢ ܚܕ ܥܠ ܬܪܝ x، ܬܪܝ x ܐܙܠܐ ܡܢ ܬܪܝ x ܦܝܫܐ ܠܢ ܐܟܐ ܒܣ ܚܕ ܥܠ x ܡܪܒܥܬܐ، ܘܚܕ ܥܠ x ܡܪܒܥܬܐ ܘܡܩܪܒܢ ܒܚܕ ܦܠܛܐ ܠܢ ܚܕ. ܡܓܘܒܐ ܠܝ ܚܕܟܡܐ ܫܘܐܠ̈ܐ ܕܡܦܠܚܚ L'Hôpital ܓܘ ܕܝܗ، ܘܠܐ ܪܒܐ ܒܝܠܐ ܣܢܝ ܛܫܪܝܐ، L'Hôpital ܐܝܣܢܩܚ ܠܗ ܓܘ ܪܒܐ ܫܪܝܐ ܕأسئلة ܕܝܢ. ܐܝܬܠܢ ܚܕ ܛܘܦܣܐ ܐܟܐ. ܐܝܬܠܢ ܓܘ ܕܗܘ ܒܘܝܢܐ ܕܪܫܡ ܠܝ ܐܢܐ ܬܠܬܐ ܒܘܝܢܐ، ܚܕ ܡܢܝܗܝ ܐܘܐ ܣܡܘܩܐ ܕܩܡ ܥܒܕܢ ܕܝܗ، ܗܠ ܕܝܗ ܚܠܛ ܠܝ ܩܡ ܥܒܕܢ ܠܗ ܟܠܝܗܝ بنفس ܕܓܘܢܐ. ܘܚܕ ܡܢܝܗܝ ܐܘܐ ܓܘܢܐ ܡܝܠܢܐ، ܘܚܕ ܡܢܝܗܝ ܐܘܐ ܓܘܢܐ ܟܘܡܐ. ܫܘܐܠܐ ܒܐܡܪܐ ܠܢ، ܐܘܐ ܡܝܠܢܐ ܟܐ ܗܘܐ ܠܗ ܚܘܪܘ، ܐܘܐ ܡܝܠܢܐ. ܘܐܟܐ ܝܠܗ ܐܘܐ ܣܪܢܐ ܕx، ܐܟܐ ܝܠܗ ܣܪܢܐ ܕy. ܒܣ ܒܐܡܪܐ ܦܪܘܫ، ܦܪܘܫ ܒܘܝܢܐ ܕܟܠ ܡܢ F ܘF فتحة ܘF، ܝܥܢܝ ܣܪܥܦܬܐ ܩܕܡܝܬܐ ܘܣܪܥܦܬܐ ܬܪܝܢܬܐ ܟܠ ܚܕ ܡܢܝܗܝ. ܦܪܘܫ ܠܗ ܟܠ ܚܕ ܡܢܝܗܝ ܒܘܝܢܐ ܕܝܗ. ܐܚܢܝ ܐܡܪ ܗܘܐ ܠܢ ܗܠ ܕܝܗ، دائما ܐܡܝܢܐܝܬ ܣܪܥܦܬܐ ܟܐ ܒܨܪ ܡܢ ܚܝܠܐ ܕܐܬܐ ܒܚܕ. ܐܝܕܢ ܟܠ ܕܝܠܗ ܚܝܠܐ ܒܘܫ ܓܘܪܐ ܐܝ ܐܬܐ ܝܠܗ، ܐܝܬ ܠܝ ܐܬܐ ܡܪܒܥܬܐ، ܘܐܝܬ ܠܝ ܐܬܐ ܚܛܝܬܐ، ܘܐܝܬ ܠܝ ܐܬܐ ܣܬܝܬܐ. ܐܝܬ ܠܗ ܒܘܫ ܓܘܪܬܐ ܝܠܗ F. ܘܐܝܬ ܠܗ ܚܛܝܬܐ ܝܠܗ F فتحة، ܘܐܝܬ ܠܗ ܣܬܝܬܐ ܝܠܗ ܣܪܥܦܬܐ ܬܪܝܢܬܐ. ܕܐܡܪܢ F ܝܠܗ ܐܬܐ ܡܪܒܥܬܐ، F فتحة ܝܠܗ ܐܬܐ ܚܛܝܬܐ، ܣܪܥܦܬܐ ܕܝܗ ܒܢܩܨ ܡܢ ܚܝܠܐ ܕܝܗ ܐܟܐ، ܘܣܪܥܦܬܐ ܬܪܝܢܬܐ ܒܨܪ ܡܢ ܚܝܠܐ ܕܝܗ ܬܪܝ ܦܝܫܐ ܠܢ ܐܬܐ ܣܬܝܬܐ. ܐܢܐ ܩܕ ܦܪܫܚ ܬܠܬܐ ܒܘܝܢ̈ܐ ܕܗܘܝ ܠܢ ܓܘ ܚܕ ܫܘܐܠܐ، ܩܕ ܦܪܫܚ ܟܠ ܚܕ ܡܢܝܗܝ ܐܝܡܐ ܝܠܗ ܒܘܝܢܐ ܕܝܗ. ܚܕ ܛܘܦܣܐ ܐܝܬ ܠܝ ܐܟܐ، ܐܚܢܝ ܐܡܝܢܐܝܬ، ܐܢ مثلا ܐܬܐ ܡܩܦܣܬܐ ܝܠܗ، ܐܬܐ ܡܩܦܣܬܐ ܥܒܕ ܠܗ ܣܪܥܦܬܐ ܩܕܡܝܬܐ ܦܝܫܐ ܡܪܒܥܬܐ، ܣܪܥܦܬܐ ܬܪܝܢܬܐ ܦܝܫܐ ܚܛܝܬܐ، ܣܪܥܦܬܐ ܬܠܝܬܝܬܐ ܦܝܫܐ ܣܬܝܬܐ، ܣܪܥܦܬܐ ܪܒܝܥܝܬܐ ܦܝܫܐ ܣܝܦܪ. ܟܡܐ ܕܟܠ ܥܕܢܐ ܐܢ ܪܡܙܐ ܕܣܪܥܦܬܐ ܙܝܕ ܠܗ ܠܕܪܓܐ ܕܐܬܐ، ܦܠܛܐ ܦܠܛ ܣܝܦܪ. ܐܝܐ ܡܚܘܝ ܟܬܒܢ ܐܟܐ ܡܥܝܪܢܘܬܐ. ܐܢ ܪܡܙܐ ܣܪܥܦܬܐ ܙܐܝܕ ܥܠ ܕܪܓܐ ܕܐܬܐ ܣܚܝܬܐ، ܐܡܝܢܐܝܬ ܦܠܛܐ ܫܘܝ ܣܝܦܪ. ܦܠܛܐ ܦܠܛ ܠܢ ܣܝܦܪ. ܐܢ ܪܡܙܐ ܕܣܪܥܦܬܐ زايد ܥܠ ܕܪܓܐ ܕܐܬܐ، نتيجة دائما ܣܝܦܪ ܝܠܗ. ܡܓܘܪܒ ܠܢ مثلا ܚܕ ܡܢ أمثلة ܐܝܟ مثلا f x ܝܠܗ x ܡܪܒܥܬܐ. ܐܢ ܫܩܠ ܠܝ ܣܪܥܦܬܐ ܬܠܝܬܝܬܐ لازم نتيجة ܦܠܛܐ ܣܝܦܪ. لأن ܕܪܓܐ ܡܢ ܕܪܓܐ ܬܪܝܢܐ ܝܠܗ، ܪܡܙܐ ܕܣܪܥܦܬܐ زايد ܝܠܗ ܕܝܗ ܦܝܫܐ ܣܪܥܦܬܐ ܬܠܝܬܝܬܐ. ܚܙܚ. ܣܪܥܦܬܐ ܩܕܡܝܬܐ ܘܠܐ ܦܠܛ ܠܢ 2 x. ܣܪܥܦܬܐ ܬܪܝܢܬܐ ܘܠܐ ܦܠܛ ܠܢ 2. ܣܪܥܦܬܐ ܬܠܝܬܝܬܐ أكيد ܦܠܛܐ ܠܢ ܣܝܦܪ. ܗܪ ܪܡܙܐ ܕܣܪܥܦܬܐ زايد ܥܠ ܕܪܓܐ ܕܐܬܐ، نتيجة ܦܠܛܐ ܕܝܢ ܟܠ ܥܕܢܐ ܦܠܛܐ ܠܢ ܣܝܦܪ. ܐܝܟ ܗܘ ܐܡܝܪ ܠܢ مثلا ܓܘ سؤال ܕ28 ܘ29، ܕ28 ܡܢ ܕܪܓܐ ܕ4 ܗܘܐ ܠܗ ܛܠܝܒ ܣܪܥܦܬܐ ܚܡܝܫܝܬܐ ܕܐܡܪܚ ܣܝܦܪ ܝܠܗ ܬܪܝܨܐ ܝܠܗ. ܕ29 ܟܠ ܐܬܐ f، ܟܠ ܐܬܐ ܕܐܝܘ ܟܬܝܒ ܠܗ ܠܢ ܒܐܡܐ شكل ܐܝܬܢ ܟܬܝܒ ܠܗ ܐܢܐ، ܘܠܐ ܟܬܝܒ ܠܗ ܒܐܘܐ شكل ܐܘ. ܠܟܠ f، ܐܬܐ ܣܚܝܬܐ، ܟܠ ܐܬܐ ܣܚܝܬܐ f. ܒܗܘܝ f ܐܢ ܝܬܝܪ ܚܕ x ܫܘܝ ܣܝܦܪ. ܝܥܢܝ ܐܝܐ ܠܟܠ ܐܬܐ ܣܚܝܬܐ ܡܢ ܕܪܓܐ ܕn، ܡܢ ܕܪܓܐ، ܐܢ ܗܝܐ ܡܢ ܕܪܓܐ ܕn، ܣܪܥܦܬܐ ܒܘܫ ܓܘܪܐ ܡܢ ܕܪܓܐ ܕܝܗ، n ܝܬܝܪ ܚܕ ܦܠܛܐ ܠܢ ܒܗܘܝ، ܕܐܡܪܢ ܐܟܐ، ܒܗܘܝ ܣܪܥܦܬܐ ܕܝܗ ܫܘܝ n ܝܬܝܪ ܚܕ. ܐܝ ܦܬܓܡܐ ܝܠܗ ܦܬܓܡܐ ܬܪܝܨܐ ܘܩܡ ܥܒܕܚ ܠܗ ܡܐܟ قانون. ܟܠ ܐܬܐ ܣܚܝܬܐ ܡܢ ܕܪܓܐ ܕn، ܐܝܓܗ ܕܪܡܙܐ ܕܣܪܥܦܬܐ ܗܘܝܐ ܡܢ n ܝܬܝܪ ܚܕ، ܦܝܫܐ ܦܠܛܐ ܕܝܗ ܫܘܝ ܣܝܦܪ. ܐܝܐ جواب ܕ28 ܘ29 ܬܪܘܝ ܬܪܝܨܐ ܒܬ ܗܘܝ. ܐܝܬܠܢ ܐܚܢܝ ܐܟܐ ܚܕ سؤال. f x ܫܘܝ x ܓܪܝܬܐ ܕx. مطلوب ܕܚܕ ܐܫܟܚ ܣܪܥܦܬܐ ܩܕܡܝܬܐ ܕܐܬܐ. ܬܪܝ، ܐܪܐ ܣܪܥܦܬܐ ܬܪܝܢܬܐ ܓܒ ܣܝܦܪ ܝܕܥܬܐ ܓܠܝ. ܫܪܝܐ. f x ܫܘܝ x ܓܪܝܬܐ ܕx. ܘܫܘܝ ܓܪܝܬܐ ܕx ܝܠܗ x، ܐܝܡܢ ܕܝܠܗ x ܒܘܫ ܓܘܪܬܐ ܘܫܘܝ ܣܝܦܪ، ܘܓܠܘܙܐ x ܐܝܡܢ ܕܝܠܗ x ܒܘܫ ܙܥܘܪܬܐ ܡܢ ܣܝܦܪ. ܝܥܢܝ ܦܝܫܐ ܠܢ ܐܟܐ x ܒܝܬ x ܦܝܫܐ x ܡܪܒܥܬܐ ܐܝܡܢ ܕܝܠܗ x ܒܘܫ ܓܘܪܬܐ ܡܢ ܣܝܦܪ، ܘx ܒܝܬ ܓܠܘܙܐ x ܦܝܫܐ ܓܠܘܙܐ x ܡܪܒܥܬܐ ܐܝܡܢ ܕܝܠܗ x ܒܘܫ ܙܥܘܪܬܐ ܡܢ ܣܝܦܪ. ܫܩܠ ܠܗ ܣܪܥܦܬܐ ܕܝܗ. ܣܪܥܦܬܐ ܕܝܗ ܦܝܫܐ ܠܢ 2 x. ܣܪܥܦܬܐ ܕܝܗ ܓܠܘܙܐ 2 x. ܐܝ ܐܝܡܢ ܕܝܠܗ x ܒܘܫ ܓܘܪܬܐ ܘܫܘܝ ܣܝܦܪ، ܐܝ ܐܝܡܢ ܕܝܠܗ x ܒܘܫ ܙܥܘܪܬܐ ܡܢ ܣܝܦܪ. ܬܪܝ ܫܩܠ ܠܗ ܡܫܘܬܦܬܐ ܡܢ ܒܝܢ ܕܝܗ. ܫܩܠ ܠܗ ܦܠܛܐ ܒܪܝܐ، ܬܪܝ ܦܠܛܐ ܠܝ ܒܪܝܐ. ܐܝܐ ܡܐ ܦܝܫܐ ܐܟܐ ܦܠܛܐ ܚܕ ܕܢܐ x، ܚܕ ܕܢܐ ܓܠܘܙܐ x. ܐܟܐ x ܒܘܫ ܓܘܪܬܐ ܘܫܘܝ ܣܝܦܪ، ܘܐܝܐ x ܒܘܫ ܙܥܘܪܬܐ ܡܢ ܣܝܦܪ. ܘܦܠܛܐ ܠܢ ܐܝܐ ܡܫܡܘܢ ܠܗ ܐܟܐ، ܒܟܬܒܢ ܐܟܐ ܝܠܐ، ܘܫܘܝ ܬܪܝ. ܡܕܪܐ x ܒܓܠܘܙܐ x ܝܠܗ ܓܪܝܬܐ ܕx. ܦܠܛܐ جواب ܕܝ ܓܪܝܬܐ ܕx. ܝܥܢܝ ܣܪܥܦܬܐ x ܓܪܝܬܐ ܕx ܝܠܗ ܬܪܝ ܓܪܝܬܐ ܕx. ܐܝܐ جواب ܕܦܥܒܐ ܩܕܡܝܐ. ܬܐ جواب ܕܦܥܒܐ ܕܬܪܝ. ܒܥܝ ܡܢܝ ܣܪܥܦܬܐ ܬܪܝܢܬܐ ܕܐܬܐ ܓܒ ܣܝܦܪ ܝܕܥܬܐ ܝܠܗ ܝܢ ܠܐ ܝܠܗ ܝܕܥܬܐ؟ ܣܪܥܦܬܐ ܩܕܡܝܬܐ ܠܐ ܟܐ ܡܛܝ ܗܘܐ ܠܢ ܐܚܢܝ ܟܬܒܐ ܒܗܘ شكل ܕܚܘܝܬܐ ܠܗ، ܐܟܐ ܫܩܠ ܠܢ 2 x، ܐܟܐ ܓܠܘܙܐ 2 x، ܐܟܐ x ܒܘܫ ܓܘܪܬܐ ܘܫܘܝ ܣܝܦܪ، ܐܟܐ x ܒܘܫ ܙܥܘܪܬܐ ܡܢ ܣܝܦܪ. ܐܕܝܐ ܣܪܥܦܬܐ ܬܪܝܢܬܐ ܒܥܝܚ. ܣܪܥܦܬܐ ܬܪܝܢܬܐ ܐܟܐ ܦܠܛܐ ܠܢ ܬܪܝ، ܐܟܐ ܓܠܘܙܐ ܬܪܝ. ܐܟܐ ܐܝܡܢ x ܒܘܫ ܓܘܪܬܐ ܘܫܘܝ ܣܝܦܪ، ܐܟܐ x ܒܘܫ ܙܥܘܪܬܐ ܡܢ ܣܝܦܪ. ܘܛܠܒܐ ܡܢܝ ܣܪܥܦܬܐ ܬܪܝܢܬܐ ܓܒ ܕܣܝܦܪ. ܐܟܐ ܗܪ ܦܠܛܐ ܠܢ ܬܪܝ، ܐܟܐ ܗܪ ܦܠܛܐ ܓܠܘܙܐ ܬܪܝ. ܡܕܡ ܕܝܠܗ ܬܪܝ ܦܠܛܐ ܒܓܠܘܙܐ ܬܪܝ. ܘܐܟܐ ܬܪܝ ܠܐ ܫܘܝ ܓܠܘܙܐ ܬܪܝ ܡܢ ܝܡܝܢܐ، ܠܐ ܫܘܝ ܡܢ ܣܡܠܐ، ܡܥܕܝܢ ܕܐܡܪܚ ܐܚܢܝ f ܦܬ ܬܪܝ ܣܝܦܪ، ܕܐܟܝ ܝܠܗ ܐܟܐ ܒܕ ܐܡܪܢ لا، ܝܕܥܬ ܝܠܗ، لأنه ܡܢ ܝܡܝܢܐ ܕܝܗ ܠܐ ܫܘܝ ܡܢ ܣܡܠܐ. ܐܝܬܠܢ ܚܕ سؤال ܐܚܪܢܐ. ܐܘܐ ܓܘ ܟܬܒܐ، ܐܘܐ سؤال ܩܡ ܫܪܢ ܐܘܐ ܓܘ ܟܬܒܐ ܝܗܘܐ سؤال 31 ܦܬܐ ܕ102. ܐܘܐ سؤال ܐܘܐ ܝܗܘܐ 31 ܦܬܐ ܕ102. ܐܕܝܐ سؤال 32. ܐܝܡܢ ܡܢ ܡܕܐܬܝ ܝܠܗ ܛܪܝܣܐ، ܘܕܐܠܦ. ܘܕܐܠܦ ܒܐܡܪܐ ܝܠܗ f g فتحة، f g فتحة ܒܨܪ f فتحة g ܣܪܥܦܬܐ ܕܝܗ، ܟܠܗ ܣܪܥܦܬܐ ܫܘܝ f ܣܪܥܦܬܐ ܬܪܝܢܬܐ ܕg ܒܨܪ g ܣܪܥܦܬܐ ܬܪܝܢܬܐ ܕf، ܝܥܢܝ ܐܡܪܐ ܣܪܥܦܬܐ ܬܪܝܢܬܐ ܕf ܒg. ܘܐܡܪܐ ܐܪܐ ܛܪܝܣܐ ܝܠܗ ܝܢ ܦܘܕܝܐ ܕܐܠܦ. ܚܙܚ ܫܪܚ ܠܐ ܚܙܚ. ܫܪܚ ܐܝܐ، ܐܘܐ ܓܒܐ. ܫܩܠܐ ܣܘܦܐ. ܐܘܐ ܓܒܐ ܝܠܗ ܣܘܦܐ ܕܣܡܠܐ ܝܡܪܚ ܠܗ. ܣܘܦܐ ܕܣܡܠܐ. f g فتحة ܒܨܪ ܣܪܥܦܬܐ ܕܝܗ ܟܠܗ. ܐܝܐ ܡܘܙܥܚ ܠܗ ܪܫ ܬܪܘܝ. ܪܫ ܬܪܘܝ ܓܒܢ̈ܐ. ܦܝܫܐ f g فتحة ܟܠܗ ܣܪܥܦܬܐ ܕܝܗ ܒܨܪ f فتحة g ܐܦ ܐܝ ܟܠܗ ܣܪܥܦܬܐ ܕܝܗ. ܐܕܝܐ ܒܬ ܝܠܗ ܘܩܕܡܝܐ ܒܬ ܣܪܥܦܬܐ ܕܘ ܬܪܝܢܐ، ܝܬܝܪ ܘܬܪܝܢܐ ܒܬ ܣܪܥܦܬܐ ܕܘ ܩܕܡܝܐ. ܒܨܪ ܐܦ ܐܘܐ ܘܩܕܡܝܐ ܒܬ ܣܪܥܦܬܐ ܕܘ ܬܪܝܢܐ، ܝܬܝܪ ܘܬܪܝܢܐ ܒܬ ܣܪܥܦܬܐ ܕܘ ܩܕܡܝܐ. ܚܘܪܘ ܐܝܐ ܒܨܪ ܩܕ ܬܪܘܝ ܝܠܗ، ܐܕܝܐ ܡܕܚܠܢ داخل ܩܘܫܬܐ ܡܐ ܦܝܫܐ ܠܢ، ܦܝܫܐ ܠܢ f g ܬܪܝ ܣܪܥܦܬܐ ܬܪܝܢܬܐ، ܣܪܥܦܬܐ ܕf ܘܣܪܥܦܬܐ ܕg، ܒܨܪ ܣܪܥܦܬܐ ܕf ܘܣܪܥܦܬܐ ܕg، ܝܬܝܪ ܣܪܥܦܬܐ ܬܪܝܢܬܐ ܕf ܘg. ܐܕܝܐ ܐܝܐ ܘܐܝܐ ܬܪܘܝ ܬܐܙܝ ܡܘܚܕܕܐ. ܩܡ ܦܝܫܐ ܠܢ ܡܐ ܦܝܫܠܗ ܐܟܐ، ܒܣ ܐܟܐ ܡܦܚܠܬܐ ܐܟܐ ܡܐ ܦܝܫܐ ܒܨܪ، لأنه ܐܝ ܓܠܘܙܐ ܩܐ ܬܪܘܝ ܝܠܗ. ܦܝܫܬܐ f ܣܪܥܦܬܐ ܬܪܝܢܬܐ g، ܒܨܪ ܣܪܥܦܬܐ ܬܪܝܢܬܐ ܕf ܘܒg. ܘܐܝܐ ܫܘܝ ܣܘܦܐ ܕܐܘܐ ܐܚܪܢܐ ܕܝܠܗ ܝܡܝܢܐ. ܫܩܠܝ ܣܘܦܐ ܕܣܡܠܐ، ܦܠܛܐ ܛܠܢ ܫܘܝ ܣܘܦܐ ܕܝܡܝܢܐ، بمعنى ܐܝܐ ܦܬܓܡܐ ܝܠܗ ܦܬܓܡܐ ܛܪܝܣܐ. ܐܝܐ ܦܬܓܡܐ ܝܠܗ ܦܬܓܡܐ ܛܪܝܣܐ. ܐܝܬܠܢ ܚܕ ܦܬܓܡܐ ܐܚܪܢܐ ܓܘ ܕܐܘܐ ܫܘܐܠܐ ܗܝܘܠܢ ܒܐܘܐ شكل. ܒܝܬ. ܒܝܬ ܒܐܡܪܐ ܝܠܗ، f g ܣܪܥܦܬܐ ܬܪܝܢܬܐ ܫܘܝ f g ܣܪܥܦܬܐ ܬܪܝܢܬܐ ܝܬܝܪ f ܣܪܥܦܬܐ ܬܪܝܢܬܐ g. ܐܕܝܐ ܫܩܠܐ ܣܘܦܐ ܕܝܡܝܢܐ. ܒܣ ܠܐܟܐ ܡܢ ܫܘܪܝܐ ܠܝܬ ܠܢ ܡܨܐ ܣܪܥܦܬܐ ܬܪܝܢܬܐ، ܓܪܓ خطوة خطوة. ܩܕܡܝܐ ܫܩܠܚ f g ܣܪܥܦܬܐ ܩܕܡܝܬܐ. ܡܘܕܝ ܫܘܝ ܣܪܥܦܬܐ ܩܕܡܝܬܐ؟ ܫܩܠܚ f ܘܩܕܡܝܬܐ ܒܬ ܣܪܥܦܬܐ ܕܘ ܬܪܝܢܬܐ، ܝܬܝܪ ܘܬܪܝܢܬܐ ܒܬ ܣܪܥܦܬܐ ܕܘ ܩܕܡܝܬܐ. ܐܝܐ ܣܪܥܦܬܐ ܩܕܡܝܬܐ. ܐܕܝܐ ܫܩܠܚ ܣܪܥܦܬܐ ܬܪܝܢܬܐ. ܫܘܝ ܣܪܥܦܬܐ ܕܐܝܐ. ܫܘܝ ܣܪܥܦܬܐ ܕf g فتحة ܝܬܝܪ f فتحة g ܟܠܗ ܣܪܥܦܬܐ. ܘܫܘܝ. ܦܝܫܐ F G فتحة ܣܪܥܦܬܐ ܝܬܝܪ F فتحة G ܐܦܘ ܣܪܥܦܬܐ. ܐܕܝܐ ܣܪܥܦܬܐ ܕܒܝܬ ܝܠܗ ܡܢ ܒܝܢܝܗܝ، ܘܩܕܡܝܐ ܒܬ ܣܪܥܦܬܐ ܕܗܘ ܬܪܝܢܐ ܦܝܫܐ ܣܪܥܦܬܐ ܬܪܝܢܬܐ، ܝܬܝܪ ܗܘ ܬܪܝܢܐ ܒܬ ܣܪܥܦܬܐ ܕܗܘ ܩܕܡܝܐ. ܝܬܝܪ ܗܘ ܩܕܡܝܐ ܒܬ ܣܪܥܦܬܐ ܕܗܘ ܬܪܝܢܐ، ܝܬܝܪ ܗܘ ܬܪܝܢܐ ܒܬ ܣܪܥܦܬܐ ܕܗܘ ܩܕܡܝܐ. ܫܒܝ. ܐܟܐ ܟܠܗ ܝܬܝܪ ܝܠܗ ܡܢ ܒܝܢܝܗܝ. ܐܘܐ ܦܨܠܐ ܠܝܬ ܠܢ ܡܚܘܬܐ ܕܝܗ. F فتحة G فتحة ܘ F فتحة G فتحة ܦܝܫܐ ܠܢ ܬܪܝ ܓܗ̈ܐ F فتحة G فتحة ܝܬܝܪ F ܬܪܝ فتحة G، ܘܐܘܐ ܕܚܙܝܐ ܠܐ ܫܒܝ ܣܘܦܬ ܣܡܠܐ، ܝܡܝܢܐ. ܕܠܐ ܫܒܝ ܣܘܦܬ ܝܡܝܢܐ، ܒܡܥܢܐ ܐܘܐ ܦܬܓܡܐ ܝܠܗ ܦܬܓܡܐ، ܐܘܐ ܦܘܕܐ ܦܠܛ ܠܗ، ܐܘܐ ܦܬܓܡܐ ܦܠܛ ܗܘܐ ܠܗ ܦܬܓܡܐ ܛܪܝܣܐ. ܚܙܐ ܠܢ ܐܟܐ ܐܢ ܗܘܐ ܗܘܐ ܛܪܝܣܐ ܪܒܐ ܒܬ ܐܚܕܐ استفادة ܡܢ ܕܝܗ، ܕܠܬ ܐܚܕܐ ܣܪܥܦܬܐ ܬܪܝܢܬܐ ܕܒܝܬ. ܬܢܐ ܪܣܡܝ ܗܘ ܩܕܡܝܐ ܒܬ ܣܪܥܦܬܐ ܕܗܘ ܬܪܝܢܬܐ، ܝܬܝܪ ܬܪܝܢܬܐ ܒܬ ܣܪܥܦܬܐ ܬܪܝܢܬܐ ܕܗܘ ܩܕܡܝܬܐ. ܒܣ ܦܠܛ ܠܗ ܦܘܕܐ، ܐܝܕܢ ܠܐ ܡܨܚ ܡܦܠܚܚ ܠܗ ܒܐܝ طريقة. ܐܝܐ ܐܢ ܗܘܐ ܦܠܛܐ ܛܪܝܣܐ ܪܒܐ ܒܬ ܐܚܕ استفادة ܡܢ ܕܝܗ، ܓܘ ܫܪܝܐ ܕܚܕܟܡܐ أسئلة ܟܐ ܛܠܒܘ ܡܢܢ ܣܪܥܦܬܐ ܬܪܝܢܬܐ. ܒܣ ܦܠܛ ܠܗ ܦܬܓܡܐ ܦܘܕܐ. ܐܝܬܠܢ ܦܝܫܐ ܡܢ ܕܐܘܐ ܡܠܘܐܐ ܕܝܢ ܦܪܩ ܠܢ ܒܚܝܠܐ ܕܐܠܗܐ ܚܕܟܡܐ ܡܢܕܝܢ̈ܐ ܣܢܝܐ ܝܠܗ ܦܝܫܐ، ܐܝܢܐ ܒܫܩܠܚ ܐܘܐ ܕܪܣܐ ܕܐܬܐ، ܕܪܣܐ ܕܐܬܐ ܦܝܫܐ ܕܪܫܐ ܕ22، ܒܫܩܠܚ ܡܠܘܐܐ ܐܚܪܝܐ ܓܘ ܦܣܘܩܐ ܬܠܬܐ، ܘܐܦ ܗܘ ܝܠܗ ܡܨܥܐ ܕܫܘܚܠܦܐ. ܡܨܥܐ ܕܫܘܚܠܦܐ ܐܝܬܠܢ ܓܘ ܕܝܗ ܙܝܥܬܐ ܥܡܘܕܝܬܐ ܘܙܝܥܬܐ ܐܘܦܘܩܝܬܐ، ܟܠ ܚܕ ܡܢܝܗܝ ܩܢܘܢ ܕܝܗ، ܩܕܡܝܐ ܐܘܦܘܩܝܬܐ ܘܐܚܪܝܐ ܥܡܘܕܝܬܐ، ܘܐܚܪܝܐ ܒܫܩܠܚ ܠܗ ܐܢ ܐܚܝܢܘ̈ܬܐ ܕܝܠܗ ܐܣܝܪ̈ܐ ܒܙܒܢܐ. ܐܚܝܢܘ̈ܬܐ ܕܝܠܗ ܐܣܝܪ̈ܐ ܒܙܒܢܐ ܒܫܩܠܚ ܚܕܟܡܐ سؤال ܡܢ ܕܝܗ، ܘܚܬܡܚ ܡܢ ܕܐܢ سؤال ܕܦܪܩܚ ܠܗ ܒܚܝܠܐ ܕܐܠܗܐ ܦܪܩܐ ܡܢ ܦܣܘܩܐ ܬܠܝܬܝܐ، ܩܕ ܡܫܪܚ ܐܚܪܝܐ ܒܚܕ ܬܪܝ ܡܠܘܐ̈ܐ ܝܠܗ ܓܘ ܦܣܘܩܐ ܪܒܝܥܝܐ، ܐܦ ܗܘ ܒܘܚܪܢܐ ܕܣܪܥܦܬܐ ܩܕܡܝܬܐ ܘܒܘܚܪܢܐ ܕܣܪܥܦܬܐ ܬܪܝܢܬܐ، ܦܪܩܐ ܡܢ ܕܐܘܐ course ܩܕܡܝܐ. ܦܘܫܘܢ ܒܫܝܢܐ.